Everyone, this video is only for funny purpose. Please don't take it seriously. यह केवल मनोरंजन धर्मी यह मजाक नियंतु। टिकटॉक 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 वीडियो आपण एका करि परिबे, सांगसाथी मिसिकी वीडियो करि परिबे किंबा एई भलिया टाइम रे आपण जाई कि आईजी पार्क रे वीडियो करि परिबे। तोर बुलबुल के हंसी के देखी करी सुना रे गली मिली गली तोर पगला के नथिला के जाने सुंदर पिला गुटे गुडर कोठा काढी देला कोलिया हाते लुटी नेला मोरा फिर झुमुरा लुटी नेला मोरा फिर झुमुरा हे तो भमर रे माय चेती था जाऊ छे हो टकी छे हो टकी छे तोते गुरदुटे मुई पैसे भलो मुई से गुपाल ए तोते केतनी ଥିଲେ ଆଉ ମୁହଁରେ ମାସ୍କ ପିନ୍ଧି ନଥିଲେ ଏବଂ ଟିକଟକ୍ କରିବା ବ୍ୟସ୍ତ ଥିଲେ। ଯେହେତୁ ଲକଡାଉନ ନିୟମକୁ ସେମାନେ ଯେଉଁ ଉଲ୍ଲଂଘନ କରୁଥିଲେ ସେଥିପାଇଁ ଫାଇନ୍ କଟିଛି। ସିଧାସଳଖ ଦୃଶ୍ୟ ଆପଣ ଦେଖିପାରୁଥିବେ ଟିକଟକ୍ କରୁଥିବା ଏ ପିଲାମାନଙ୍କ ପାଇଁ ଗୋଟେ ବସି ସ୍ପିକର ଆପଣ ଦେଖିପାରୁଥିବେ ପୁରା ଫୁଲ ପ୍ରସ୍ତୁତିରେ ଏ ପିଲାମାନେ ଆସିଥିଲେ। ଘର ଲିଙ୍ଗରାଜ ମନ୍ଦିର ପାଖାପାଖି ଟିକଟକ୍ କରିବାରେ ବ୍ୟସ୍ତ ଥିଲେ। ଯେତେବେଳେ ଲକଡାଉନ ପାଇଁ ସାରା ରାଜ୍ୟ କ'ଣ ସାରା ଦେଶ କଡ଼ାକଡ଼ି ନିୟମ ଦେଖିଲୁ ଯେ ସେମାନେ ସୋସିଆଲ ଡିଷ୍ଟାନ୍ସ ରଖିନାହାନ୍ତି, ମାସ୍କ ବି ଲଗେଇନାହାନ୍ତି ଆଉ ଡ୍ୟାନ୍ସ ବି କରୁଛନ୍ତି। ଟିକଟକ୍ କରୁଥିଲେ ନିଶ୍ଚୟ ସେ ପିଲାମାନଙ୍କ ପାଖକୁ ପଚାରିବାକୁ ଚାହିଁବି ଆପଣମାନେ ଜାଣିଛନ୍ତି କରୋନା ଭଳି ଯେତେବେଳେ ମହାମାରୀ ବ୍ୟାପୁଛି ସରକାର ନିୟମ କରିଛନ୍ତି ଲକଡାଉନ ପାଇଁ ବିନା ମାସ୍କରେ ଘରୁ ବାହାରନ୍ତୁନି, ଏକାଠି ହେବେ ନାହିଁ। ତ ଆପଣମାନେ ପାର୍କରେ ଏବେ ଟିକଟକ୍ କରିବା କ'ଣ ଆବଶ୍ୟକତା ଥିଲା କି ବିନା ମାସ୍କରେ ଟିକଟକ୍? ଆମେ ଗୋଟେ ଟିକଟକ୍ ଷ୍ଟାର ଆମେ ଭାବିଲୁ ପୋଲିସ ବାବୁ ମାନେ ଆମଠୁ ସେଲ୍ଫି ନେବା ପାଇଁ ଆସିଛନ୍ତି କିନ୍ତୁ ଫାଇନ୍ କାଟି ଦେଇକି ପଳେଇଲେ। ଆପଣମାନେ ପାର୍କରେ ଜାଣିନଥିଲେ ସୋସିଆଲ ଡିଷ୍ଟାନ୍ସ ବଜାୟ ଜାଣିନଥିଲେ, ମାନେ ଏଣ୍ଟ୍ରି ସବୁ ଚାଲିଥିଲେ ତ ପାଖାପାଖି ଚାଲିବେ ବୋଲି ଆପଣମାନେ ଟିକଟକ୍ କରିବେ। ଆଚ୍ଛା ମ୍ୟାଡାମ ଆପଣ ଟିକଟକ୍ କରିବେ ସୋସିଆଲ ଡିଷ୍ଟାନ୍ସ ବଜାୟ ନ ଟିକଟକ୍ କରିବେ? ଅବଭିୟସଲି ମୁଁ ଟିକଟକ୍ ଷ୍ଟାର ଟିକଟକ୍ କୁଇନ୍। ସେ ତାଗିଦ ଦୃଶ୍ୟ ଆପଣ ଦେଖନ୍ତୁ ସିଧାସଳଖ ଭାବେ କି ଯେତେବେଳେ ସୋସିଆଲ ଡିଷ୍ଟାନ୍ସ କଥା ଡିଜି କହୁଛନ୍ତି କି ଯଦି ମାସ୍କ ନ ପିନ୍ଧୁଛନ୍ତି ତାହେଲେ ଫାଇନ୍ ବଦଳରେ ଆପଣଙ୍କର ଏତଲା ଦିଆଯିବ। ଟିଭି ଗଣମାଧ୍ୟମରେ हेलो हाय समस्त मोर भाई और भौणी मानक मोर समस्त नमस्कार। आज रीतिसार मोर आम जाइलु आईजी पार्क मॉर्निंग वॉक करने। रीतिसार गोटे फैन देखाला हठात रीतिसा कहला जे गोटे वीडियो मो सहित बनाओ दीदी आ रीतिसा मास्क खोलिकिना सहित वीडियो बनइले से टाइम आमको पुलिस धरदेला। स्पीकर अपन देखि पारथुवे पूरा फुल प्रस्तुति रे ए स्पीकर ड्रेस पटा कोन गणेश पूजा मेढ़ बसाणी चलथिला ना किंतु पुलिस जोटा भी करछन ठीक करछन। आमे मास्क खोलिकिना आमे वीडियो बनैथिलु आ आईनटा समस्त पई समान सेथिपाई बोली आमे फाइन भी देलु आ किए भी सेमती मास्क खोलिकिना आपण माने कोआडे गले भी मास्क खोलंतु नाही आ आमे आज भूल करछु आमको क्षमा कर दियंतु।